ܓܘܓܪܦܝܐ 12 ܣܦܪܝܐ. ܡܟܡܠܚ ܥܒܘܕܐ ܕܡܘܙܓܐ ܕܡܥܒܕܢܘܬܐ ܥܠ ܙܪܥܬܐ. ܐܝܬܢ ܥܒܘܕܐ ܐܚܪܢܐ ܝܠܗ ܦܘܚܐ. ܦܘܚܐ ܫܒܩܝ ܚܕ ܡܥܒܕܢܘܬܐ ܥܠ ܙܪܥܬܐ ܒܡܐ ܛܥܢܝ ܡܢܕܝܠܝܬܐ. ܡܢܝܗܝ ܣܘܪܗܒܐ، سرعة ܕܝܗ، ܘܪܛܝܒܘܬܐ ܦܚܡܝܬܐ، ܛܥܢܐ ܘܕܪܓܐ ܕܚܡܝܡܘܬܐ. ܐܢܝ ܬܠܬܐ ܡܢܕܝܢ̈ܐ ܡܝܬܝ ܦܘܚܐ ܡܢܗ ܝܥܒܕ ܡܥܒܕܢܘܬܐ ܥܠ ܙܪܥܬܐ. ܕܐܟܝ؟ ܦܢܝܬܐ ܕܢܫܒܝ ܐܠܝܗܝ ܦܘܚܐ ܒܪܝܙܐ ܩܐ ܛܘܦܣܐ، ܥܪܨܝ ܝܥܝܬܐ ܠܢܚܝܢܐ. ܛܘܦܣܐ ܠܝܬܢ ܚܕܟܡܐ ܐܬܪ̈ܘܬܐ، ܝܥܝܬܐ ܕܝܗܝ، ܐܝܠܢܐ ܕܝܗܝ، نباتات ܕܝܗܝ، ܟܐ ܒܪܐ ܒܓܘܗ ܢܚܝܢܐ ܐܝܟ ܐܝܠܢܐ ܕܕܠܝܬܐ ܘܙܝܬܘܢܐ، ܒܪܐ ܓܘܗ ܢܚܝܢܐ ܐܢ ܫܒܠܐ ܐܠܝܗܝ ܦܘܚܐ ܕܣܝܪܘܟܘ ܕܝܡܪܝ ܠܗ ܐܘ شهيلي. ܐܘ ܦܘܚܐ ܝܠܗ ܚܡܝܡܐ ܒܪܝܙܐ ܐܬܐ ܡܢ برية، من صحراء. ܘܐܝܬܢ ܛܘܦܣܐ ܐܚܪܢܐ ܓܘ ܐܬܪܐ ܕܝܢ ܓܘ ܬܝܡܢܐ ܕܥܝܪܩ، ܐܬܐ ܐܠܗ ܦܘܚܐ سموم ܢܫܒܢܐ ܥܠ ܬܝܡܢܐ ܕܥܝܪܩ، ܐܩܡܐ ܕܩܝܛܐ، ܝܥܒܕ ܚܕ ܡܥܒܕܢܘܬܐ ܗܪ ܓܘܗ ܢܚܝܢܐ ܓܘ ܥܠܥܠܬܐ ܕܪܙܐ، ܝܥܒܕ ܢܚܝܢܐ ܪܒܐ ܕܪܙܐ ܓܘ ܬܝܡܢܐ ܕܥܝܪܩ. ܐܝܬܢ ܥܒܘܕܐ ܐܚܪܢܐ ܕܡܘܙܓܐ ܝܠܗ ܒܗܪܐ ܕܫܡܫܐ. ܒܗܪܐ ܕܫܡܫܐ ܐܝܬ ܠܗ ܚܕ ܐܢܢܩܝܘܬܐ ܓܘ ܚܠܦܬܐ ܫܘܦܝܬܐ ܠܙܪܥܬܐ ܕܥܠܬܐ. ܕܐܟܝ ܝܥܒܕ ܡܥܒܕܢܘܬܐ ܒܗܪܐ ܕܫܡܫܐ؟ ܒܥܠܬܐ ܕܚܠܦܬܐ ܕܡܛܐ ܡܢܗ ܡܢ ܦܢܝܬܐ ܠܐܚܪܬܐ، ܡܢ ܫܬܚܐ ܕܐܪܥܐ، ܡܢ ܓܒܐ، ܡܢܕܝ ܩܕܡܝܐ. ܕܬܪܝ، ܠܚܠܦܬܐ ܕܣܢܝܩܘܝܬܐ ܕܝܥܝܬܐ ܡܢܗ ܠܦܘܬ ܚܠܦܬܐ ܕܐܕܫ̈ܐ ܡܢ ܓܒܐ ܐܚܪܢܐ. ܝܥܢܝ ܕܐܟܝ؟ ܠܐ ܟܠ ܦܢܝܬܐ ܕܐܪܥܐ ܟܐ ܡܛܝ ܙܗܪܝܪܐ ܕܫܡܫܐ ܐܘ ܒܗܪܐ ܕܫܡܫܐ ܒܚܕܟܡܐ ܐܝܬܐ ܡܚܕܕܐ ܝܥܢܝ ܗܘܐ. ܐܠܐ ܕܘܟܢ̈ܐ ܚܡܝܡܐ ܗܘܐ ܪܒܐ، ܝܥܢܝ ܒܫܡܫܐ، ܙܗܪܝܪܐ ܕܫܡܫܐ ܡܛܝܐ ܪܒܐ ܐܠܝܗܝ، ܕܘܟܢ̈ܐ ܐܚܪ̈ܢܐ ܠܐ، ܒܨܘܪܐ ܗܘܐ. ܘܡܢܕܝ ܐܚܪܢܐ، ܝܥܝܬܐ ܠܐ ܟܠܗ ܡܚܕܕܐ ܫܩܠܝ ܣܢܝܩܘܬܐ ܕܝܗ ܟܡܝܘܬܐ ܝܥܢܝ ܡܢ ܙܗܪܝܪܐ ܕܫܡܫܐ. ܚܕܟܡܐ ܒܥܝ ܪܒܐ ܒܗܪܐ ܕܫܡܫܐ، ܚܕܟܡܐ ܐܚܪ̈ܢܐ ܠܐ، ܒܨܘܪܐ ܛܠܒܐ. ܐܝܟ ܛܘܦܣܐ ܚܬܢ ܡܪܐ، ܚܕܟܡܐ ܝܥܝܬܐ ܒܪܝܐ ܛܠܒܐ ܡܢܬܝܬܐ ܕܦܩܚܬܐ ܕܝܗܝ ܝܘܡܐ ܟܪܝܐ، ܝܘܡܐ ܟܪܝܐ ܡܚ ܨܘܝܐ ܘܬܘܬܘܢ. ܡܢ ܗܕܟ ܠܐ ܡܢܬܝܐ ܙܪܥܬܐ ܕܝܗܝ ܓܘ ܦܢܝܬܐ ܟܪܘܚܝܝܐ ܕܝܠܗ ܝܘܡܐ ܝܪܝܟܐ ܬܡܐ. ܦܢܝܬܐ ܟܪܘܚܝܝܐ، مناطق المدارية، ܗܘܐ ܝܘܡܐ ܝܪܝܟܐ ܬܡܐ، ܒܗܪܐ ܕܫܡܫܐ ܝܪܝܟܐ ܗܘܐ، ܦܐ ܠܐ ܡܢܬܝܐ ܙܪܥܬܐ ܕܐܢܐ ܬܪܝ ܥܠܬ̈ܐ ܬܡܐ. ܘܐܢܝ ܕܝܠܗ ܣܢܝܩܐ ܕܐܟܝ ܐܡܪܢ، ܒܥܝ ܝܘܡܐ ܟܪܝܐ، ܘܬܡܐ ܓܘ ܦܢܝܬܐ ܟܪܘܚܝܝܐ ܝܠܗ ܝܘܡܐ ܝܪܝܟܐ. ܒܪܝܐ ܕܫܒܩ ܝܘܡܐ ܐܦ ܡܥܒܕܢܘܬܐ ܥܠ ܣܘܪܗܒܐ ܕܗܒܘܬܐ ܕܚܕܟܡܐ ܝܥܝܬܐ. ܗܒܘܬܐ، ܐܝܓܗ ܕܦܠܛܝ، ܝܥܢܝ ܒܐܡܪܚ ܦܠܛܝ ܘܪܕܐ ܕܝܗܝ، ܟܐ ܫܒܩܝ ܡܥܒܕܢܘܬܐ ܥܠ ܗܒܘܬܐ، ܣܘܪܗܒܐ ܕܗܒܘܬܐ ܕܝܗܝ، ܐܝܟ ܪܙܐ ܘܕܩܬܐ ܘܚܛ̈ܐ ܪ̈ܘܡܝܐ. ܠܥܫܝܢܘܬܐ ܕܒܗܪܐ، ܚܝܠܐ ܕܒܗܪܐ، ܐܝܬ ܡܥܒܕܢܘܬܐ ܥܠ ܙܪܥܬܐ ܕܚܕܟܡܐ ܥܠܬ̈ܐ، ܗܠ ܕܚܕܟܡܐ ܡܢܝܗܝ ܐܝܟ ܟܝܐ، ܟܟܐܘ ܘܩܗܘܐ، ܦܝܫܝ ܙܪܝܥܐ ܓܘ ܛܠܐ ܩܐ ܚܡܝܬܐ ܡܢ ܥܫܝܢܘܬܐ ܕܒܗܪܐ. ܝܥܢܝ ܠܐ ܦܝܕܐ ܠܗܝ ܥܫܝܢܘܬܐ ܕܒܗܪܐ ܐܢܐ ܬܠܬܐ ܥܠܬ̈ܐ، ܣܒܒ ܟܐ ܒܚܪܒܐ ܠܗܝ ܐܘ ܡܚܪ ܩܛܠܐ ܠܗܝ. ܦܐ ܪܒܐ ܓܗ̈ܐ ܦܝܫܝ ܙܪܝܥܐ ܓܘ ܛܠܐ ܩܕ ܚܡܝ ܠܗ ܡܢ ܚܝܠܐ ܕܒܗܪܐ ܘܥܫܝܢܘܬܐ ܕܒܗܪܐ. ܐܝܬܢ ܠܐ ܒܣ ܡܘܙܓܐ ܝܥܒܕ ܡܥܒܕܢܘܬܐ ܥܠ ܝܥܝܬܐ، ܐܠܐ ܫܒܩ ܡܥܒܕܢܘܬܐ ܥܠ ܚܝܘܐ ܐܦ، ܥܠ ܚܝܘܬܐ. ܟܕ ܟܠܝܐ ܐܫܝܘܬܐ ܕܥܙܒ̈ܐ، نوعية ܥܙܒ̈ܐ، حشائش ܕܐܟܠܝ ܠܗܝ ܐܘ ܕܡܪܥܝ ܠܗܝ ܐܢܐ ܚܝܘܬܐ، ܥܠ ܐܝܟܢܘܬܐ ܕܡܘܙܓܐ. ܐܦ ܬܚܒܐ ܝܗܒܠܬܐ ܡܢ ܒܣܪܐ ܘܚܘܪܘܝܬܐ ܒܐܝܟܢܘܬܐ ܕܡܘܙܓܐ. ܠܐ ܒܣ ܡܐܟܘܠܬܐ ܕܝܗ ܥܙܒܐ، ܐܠܐ ܗܡ ܝܗܒܠܬܐ ܡܢ ܒܣܪܐ ܘܚܘܪܘܝܬܐ ܝܥܒܕ ܡܥܒܕܢܘܬܐ ܬܥܒܕܐ ܓܘ ܐܝܟܢܘܬܐ ܕܡܘܙܓܐ. ܐܝܟ ܛܘܦܣܐ، ܐܢ ܪܡ ܠܗܝ ܕܪܓܐ ܕܚܡܝܡܘܬܐ ܡܢ 5% ܠ35%، ܒܨܪܐ ܬܦܪܝܬܐ ܕܚܕܬܐ ܥܒܪܬܐ ܕܡܣܬܐ ܡܢ 29 ܪܛܠܐ ܠ17 ܪܛܠܐ ܒܝܘܡܐ. ܝܥܢܝ ܙܐ ܟܡܐ ܨܠܐ ܠܗ، ܟܡܐ ܨܠܐ ܠܗ ܪܛܠܐ؟ ܡܢ 29 ܨܠܐ ܠܗ 17، ܡܣܒܒ ܪܡ ܠܗ ܕܪܓܐ ܕܚܡܝܡܘܬܐ. ܡܢ 5 ܠ35، ܝܥܢܝ 30 ܕܪܓܐ فرق، ܪܡ ܠܗ ܪܒܐ. ܡܢ ܗܕܟ ܒܨܪ ܬܦܪܝܬܐ ܕܚܝܘܬܐ. ܚܙܝܬܘܢ ܥܒܕܐ ܡܥܒܕܢܘܬܐ ܠܒܣܪܐ، ܚܘܪ̈ܝܬܐ ܕܝܗܒܝ ܠܗܝ ܝܥܝܬܐ، ܦܚܠܬܐ، ܝܗܒܝ ܠܗܝ ܚܝܘܬܐ. ܐܝܬܢ ܥܒܘܕܐ ܐܚܪܢܐ ܕܡܘܙܓܐ ܕܝܗܒܬ ܡܥܒܕܢܘܬܐ ܠܙܪܥܬܐ ܝܠܗ ܥܦܪܐ. ܥܦܪܐ ܫܡܗ ܕܝܠܗ ܡܛܘܪܐ، ܛܘܪܐ ܘܚܘܕܬܐ، ܝܥܢܝ ܗܘ ܡܛܘܪ ܡܚܕܬ ܓܢܗ. ܥܦܪܐ ܡܐ ܝܠܗ؟ ܡܢ ܡܢ ܛܪܣ؟ ܛܪܣ ܡܢ ܦܪ̈ܕܘܢܐ ܦܪ̈ܝܫܐ ܕܥܓܪܐ، حبيبات. ܐܝܬ ܦܚܡܘܝܬ̈ܐ ܦܪ̈ܝܫܐ، ܒܫܟܠ ܫܟܠ، ܙܥܘܪ̈ܐ، ܓܘܪ̈ܐ، ܦܠܓܝ̈ܐ. ܐܢܐ ܦܪ̈ܕܘܢܐ ܦܝܫܝ ܝܕܝܥܐ ܦܪ̈ܕܘܢܐ ܕܪܡܠܐ ܘܫܟܢܐ ܘܛܝܢܐ. ܝܥܢܝ ܐܢܐ ܝܗܒܝ ܫܡܐ ܩܐ ܥܦܪܐ. ܐܢ ܙܝܕ ܠܗ ܪܡܠܐ، ܦܪ̈ܕܘܢܐ ܕܪܡܠܐ ܓܘܗ ܐܡܪܝ ܠܗ ܥܦܪܐ ܪܡܠܝܐ. ܐܢ ܙܝܕ ܠܗ ܦܪ̈ܕܘܢܐ ܕܫܟܢܐ ܓܘܗ ܐܡܪܝ ܠܗ ܫܟܢܝܐ، غريان. ܘܐܢ ܙܝܕ ܠܗ ܛܝܢܐ ܓܘܗ ܐܡܪܝ ܠܗ ܪܡܠܐ ܛܝܢܝܐ ܘܗܕܟܐ. ܠܐܝܐ ܙܢܢܝܘܬܐ، ܝܥܢܝ تنوع ܕܝܠܗ ܒܪܝܐ ܓܘ ܕܐܢܝ ܦܪ̈ܕܘܢܐ ܓܘ ܥܦܪܐ، ܐܝܬ ܠܗ ܡܥܒܕܢܘܬܐ ܥܠ ܚܠܦܬܐ ܕܥܠܬ̈ܐ ܦܪ̈ܝܣܐ. ܕܐܟܝ؟ ܙܪܥܬܐ ܕܝܪܩܘܢ̈ܐ، خضروات، ܩܐ ܛܘܦܣܐ، ܡܢܬܝܐ ܒܥܦܪܐ ܪܡܠܝܐ. ܐܢ ܗܘܐ ܥܦܪܐ ܪܡܠܝܐ، ܝܪܩܘܢ̈ܐ ܒܬ ܡܢܬܝܐ ܙܪܥܬܐ ܕܝܗ ܓܘܗ. ܐܠܐ ܙܪܥܬܐ ܕܪܙܐ، ܕܐܟܝ ܕܝܕܥܚ، ܡܢܬܝܐ ܒܥܦܪܐ ܛܝܢܝܐ، ܕܝܣܢ ܩܪܒܐ ܛܝܢܐ، ܡܝܢܐ ܗܘܐ، ܦܐ ܓܪܓ ܗܘܐ ܥܦܪܐ ܛܝܢܝܐ. ܘܙܪܥܬܐ ܕܚܛܐ ܗܘܝܐ ܛܒܬܐ ܘܡܢܬܝܐ ܓܘ ܥܦܪܐ ܡܙܝܓܝܐ. ܗܕܟܐ ܚܙܐ ܠܢ ܟܠ ܝܥܝܬܐ، ܟܠ ܥܠܠܬܐ ܐܝܬ ܥܦܪܐ ܦܪܝܫܐ ܕܓܢܗ ܕܡܢܬܝܐ ܓܘ ܙܪܥܬܐ ܓܘܗ. ܒܐܬܚ ܠܚܒܝܫܬܐ ܕܥܦܪܐ، ܐܝܬܢ ܪܒܐ ܠܚܒܝܫܬܐ ܕܥܦܪܐ. ܚܒܝܫܬܐ ܕܥܦܪܐ ܠܐ ܓܕܡܝ ܒܣ ܒܠܚܘܕ ܠܐܝܟܢܝܘܬܐ ܬܡܝܡܐ. ܬܦܨܢܝ ܠܗ ܚܒܝܫܬܐ ܕܥܦܪܐ ܡܢ ܦܪ̈ܕܘܢܐ ܐܢ ܕܕܟܪܢ، ܐܢ ܕܝܠܗ ܕܪܡܠܐ ܘܐܢ ܕܝܠܗ ܕܫܟܢܐ ܘܐܢ ܕܝܠܗ ܕܛܝܢܐ. ܡܐ ܕܚܒܫܝ ܠܗ ܡܢ ܗܘܠܐ ܩܕܡܝܐ. ܝܥܢܝ ܐܢܐ ܝܠܗ ܦܪ̈ܕܘܢܐ ܬܡܝܡܐ. ܐܝܐ ܚܕ. ܚܒܝܫܬܐ ܕܥܦܪܐ ܦܝܕܢ ܝܠܗ ܐܝܟܢܝܘܬܐ ܬܡܝܡܐ، ܐܝܟܢܝܘܬܐ ܬܡܝܡܬܐ. ܕܬܪܝ ܐܝܬܢ ܐܝܟܢܝܘܬܐ ܫܟܠܝܬܐ، الحالة السائلة. ܕܐܟܝ؟ ܡܐ ܕܐܝܬ ܓܘܗ ܡܢ ܡܝܐ، ܓܘ ܥܦܪܐ ܝܥܢܝ، ܡܐ ܕܐܝܬ ܓܘܗ ܡܢ ܡܝܐ، ܡܐ ܕܚܒܫܝ ܠܗ ܡܢ ܐܣܛܘܟܣ̈ܐ ܘܡܠܚ̈ܐ ܦܫܝܪ̈ܐ، ܬܪܣܝ ܚܕ ܫܪܝܐ، ܚܕ محلول ܚܒܫ ܥܠ ܐܝܘܢ̈ܐ ܡܬܚܠܦܢ̈ܐ ܘܦܐܫ ܩܪܝܐ ܐܘܐ ܫܟܠܐ ܕܥܦܪܐ. ܝܥܢܝ ܐܡܪܝ ܠܗ مستخلص التربة. ܐܘܐ ܝܠܗ ܚܒܝܫܬܐ ܕܬܪܝ. ܐܝܟܢܝܘܬܐ ܬܡܝܡܬܐ ܕܬܪܝ ܝܠܗ ܐܝܟܢܝܘܬܐ ܫܟܠܝܬܐ. ܕܬܠܬܐ ܐܝܬܢ ܐܝܟܢܝܘܬܐ ܗܘܦܝܬܐ، الحالة الغازية. ܓܘ ܥܦܪܐ ܗܡ ܐܝܬ ܗܘܐ ܐܪܥܝܐ، ܡܐ ܕܦܐܫ ܐܡܝܪܐ ܗܘܐ ܐܪܥܝܐ. ܘܦܚܡܘܝܬ̈ܐ ܕܐܘܐ ܗܘܐ ܫܚܠܦܝ ܚܒܝܫܬܐ ܕܝܗ ܠܦܘܬ ܡܐ، ܠܟܘܝܠܐ ܕܡܐ ܡܘܒܕܝ ܠܗ ܒܪܝܐ دقيقة ܐܪܥܝܐ، ܚܕܟܡܐ كائنات دقيقة ܙܥܘܪ̈ܐ ܓܘ ܐܪܥܐ، ܠܦܘܬ ܡܐ ܕܡܘܒܕܝ ܠܗ ܐܢܝ ܡܣܬܗܠܟܝ ܠܗ ܡܢ ܕܐܘ ܦܘܚܐ، ܐܘ ܗܘܦܐ، ܡܢ ܡܐ ܕܚܒܫ ܥܠܗ ܡܢ أكسجين. ܗܡ ܐܢܝ ܝܫܩܠܝ ܡܘܒܕܝ أكسجين ܓܘ ܥܦܪܐ. ܠܐܗܐ ܛܠܒܐ ܙܝܕܬܐ ܕܦܚܡܘܬܐ ܕأكسجين ܒܥܦܪܐ، ܩܠܒܬܐ ܐܘ ܟܪܘܬܐ. ܬܕ ܡܙܝܕܚ ܦܚܡܘܬܐ ܕأكسجين، ܗܘܐ ܕأكسجين ܐܘ ܗܘܦܐ ܕأكسجين ܓܘ ܥܦܪܐ، ܘܠܐ ܠܡܩܠܒܬܐ ܕܥܦܪܐ ܐܘ ܟܪܘܬܐ، ܝܥܢܝ ܚܦܪܬܐ. ܡܢ ܚܒܝܫܬܐ ܕܥܦܪܐ ܐܚܪܢܐ ܐܝܬܠܢ ܕܐܪܒܥܐ، ܚܕܟܡܐ ܚܝܘܬ̈ܐ ܡܪܘܪܘܢ̈ܐ ܙܥܘܪ̈ܐ ܕܥܓܪܐ ܘܒܟܬܝܪܝܐ ܘܬܘܠܐ ܐܪܥܝܐ ܘܪܚܫܐ، ܝܥܢܝ حشرات، ܫܚܝܕܐ، طحالب ܘܦܛܘܪܝܬ̈ܐ، فطريات. ܐܢܐ ܟܠܝܗܝ ܝܠܗܝ ܝܚܒܫ ܠܗܝ ܥܦܪܐ، ܐܢܐ ܚܝܘܬ̈ܐ ܡܪܘܪ̈ܘܐ. ܘܠܚܝܘܬ̈ܐ ܕܥܦܪܐ ܐܝܬܠܗ ܡܥܒܕܢܘܝܬ̈ܐ ܐܢܢܩܝ̈ܐ ܥܠ ܡܢܬܝܬܐ ܕܙܪܥܬܐ، ܝܥܢܝ ܐܝܬ ܡܥܒܕܢܘܬܐ ܥܠ ܬܕ ܗܘܝܐ ܙܪܥܬܐ ܛܒܬܐ. ܕܐܟܝ؟ ܡܣܒܒ ܟܠ ܐܢܐ ܕܕܟܪܢ، ܐܢܐ ܚܝܘܬ̈ܐ ܡܪܘܪ̈ܘܐ ܚܝܝ ܓܘ ܕܐܢܝ ܥܦܪܐ، ܦܪܝ، ܡܙܝܕܝ، ܡܬܪܣܝ، ܐܟܠܝ، ܓܪܣܝ ܘܡܝܬܝ ܘܫܪܝ، ܟܠܗ ܓܘ ܕܐܘ ܥܦܪܐ. ܟܠܢ عمليات، ܣܪ̈ܝܬܐ ܕܥܒܕܝ ܠܗܝ، ܡܦܪܝ ܒܫܘܠܡܐ ܗܘ ܗܘܠܐ ܡܩܛܪܐ، ܚܕ مادة معقدة، ܗܘܠܢ ܩܛܪܐ ܦܐܫ ܩܪܝܐ ܥܦܪܐ. ܝܥܢܝ ܥܦܪܐ ܝܠܗ ܡܢ ܚܒܝܫܬ̈ܐ ܕܐܢܐ ܟܡ ܬܚܪܚ ܠܗ. ܡܢ ܚܒܝܫܬ̈ܐ ܐܚܪܢܐ ܕܥܦܪܐ ܐܝܬܢ ܕܝܠܝܬ̈ܐ ܟܝܡܝܝ̈ܐ ܘܦܝܙܝܝ̈ܐ. ܕܝܠܝܬ̈ܐ ܟܝܡܝܝ̈ܐ ܘܦܝܙܝܝ̈ܐ، ܐܝܬ ܗܡ ܐܢܝ ܡܥܒܕܢܘܬܐ ܓܘ ܬܦܪܝܬܐ ܙܕܘܥܬܢܝܬܐ. ܕܐܟܝ ܐܝܬ ܚܕ ܡܢܕܝ ܐܘ ܚܕ ܣܘܟܠܐ ܦܘܥܠܐ ܕܥܦܪܐ، تفاعل، ܕܐܡܪܝ ܠܗ ܩܢܛܪܢܬܐ ܕܐܝܘܢ ܕܗܝܕܪܘܓܝܢ، تركز أيون هيدروجين. ܐܝܐ ܩܢܛܪܢܬܐ ܗܘ ܬܚܒ ܐܕܫܐ ܕܥܠܠܬܐ ܦܪܝܣܬܐ. ܡܐ ܝܠܗ ܥܠܠܬܐ ܓܘ ܕܗܘ ܥܦܪܐ؟ ܡܚܕܕ ܠܗ ܐܘ ܡܬܚܒ ܠܗ ܐܘ ܐܝܘܢ ܕܗܝܕܪܘܓܝܢ. ܐܗܐ ܦܐܫ ܟܡܡܐ ܪܩܡܐ ܗܝܕܪܘܓܝܢܝܐ ܠܥܦܪܐ. ܐܘ ܪܩܡܐ ܐܢ ܐܝܕܐ ܪܩܡܐ ܗܝܕܪܘܓܝܢܝܐ ܕܥܦܪܐ ܟܡܐ ܝܠܗ، ܒܝܕܥܝ ܡܐ ܥܠܠܬܐ ܦܝܫܐ ܠܚܡܬܐ ܕܙܪܥܬܐ ܠܐܟܐ. ܥܠ ܐܣܐ ܦܐܫ ܐܘܬܫܢܐ ܥܦܪܐ ܥܠ ܕܐܘ ܐܣܐ ܗܝܕܪܘܓܝܢܝܐ، ܝܥܢܝ ܐܘ ܪܩܡܐ ܗܝܕܪܘܓܝܢܝܐ ܦܐܫ ܐܘܬܫܢܐ ܥܦܪܐ ܠܚܕܟܡܐ ܐܕܫ̈ܐ. ܝܐܡܪܝ ܠܗ ܥܦܪܐ ܚܡܘܨܝܐ، ܐܘ ܥܦܪܐ ܐܝܡܢ ܒܨܪ ܓܘܗ ܪܩܡܐ ܗܝܕܪܘܓܝܢܝܐ. ܪܩܡܐ ܗܝܕܪܘܓܝܢܝܐ ܝܠܗ ܐܟܐ 7. ܐܢ ܒܨܪܗ ܪܩܡܐ ܗܝܕܪܘܓܝܢܝܐ 7 ܓܘ ܥܦܪܐ، ܒܬ ܦܐܫ ܥܦܪܐ ܚܡܘܨܐ. ܘܠܡܐ ܚܫܚ؟ ܠܙܪܥܬܐ ܕܐܕܫ̈ܐ ܡܬܚܒ̈ܐ ܡܢ ܥܠܬ̈ܐ ܐܝܟ ܦܬܬ̈ܐ ܚܠܝ̈ܐ. ܘܐܢ ܗܘܐ ܪܩܡܐ ܗܝܕܪܘܓܝܢܝܐ ܒܘܫ ܪܒܐ ܡܢ 7، ܪܝܡ ܓܘܗ ܐܘ ܪܩܡܐ ܗܝܕܪܘܓܝܢܝܐ، ܐܟܐ ܒܐܡܪܚ ܠܗ ܥܦܪܐ ܝܠܗ ܟܢܝܐ، ܝܠܗ قاعدي. ܪܝܡ ܓܘܗ ܒܘܫ ܡܢ 7، ܘܗܘܐ ܚܫܝܚܐ ܠܙܪܥܬܐ ܡܬܘܚܒܬܐ ܕܚܕܟܡܐ ܥܠܬ̈ܐ ܦܪ̈ܝܫܐ. ܘܐܢ ܗܘܐ ܪܩܡܐ ܗܝܕܪܘܓܝܢܝܐ ܕܩܘܠܐ، ܝܥܢܝ ܗܘܐ 7، ܚܫܚ ܠܙܪܥܬܐ ܕܪܒܐ ܡܢ ܥܠܬ̈ܐ ܐܝܟ ܚܛ̈ܐ. ܒܝܕ ܪܩܡܐ ܗܝܕܪܘܓܝܢܝܐ ܐܘܐ، ܐܗܘ ܡܬܚܒ ܡܐ ܝܠܗ ܥܠܬ̈ܐ ܕܡܨܐ ܐܢܫܐ ܙܪܥ ܠܗ ܓܘ ܕܗܘ ܥܦܪܐ. ܐܝܬܢ ܡܢ ܚܒܝܫܬ̈ܐ ܕܥܦܪܐ ܐܚܪܢܐ، ܕܐܫܬܐ، ܡܐ ܕܚܒܫ ܠܗ، ܝܥܢܝ ܡܐ ܕܐܝܬ ܓܘ ܥܦܪܐ ܐܣܛܘܟܣ̈ܐ ܬܘܪ̈ܣܝܐ، ܝܥܢܝ عناصر غذائية، ܗܕܡܝ̈ܐ ܐܘ ܚܦܪ̈ܝܐ، عضوية ܝܢ معدنية. ܬܡܘ ܡܣܒܒ ܐܢܐ ܐܣܛܘܟܣ̈ܐ ܐܝܬ ܡܥܒܕܢܘܬܐ ܒܚܠܦܬܐ ܕܡܨܝܬܐ ܕܥܦܪܐ ܠܦܘܬ ܚܠܦܬܐ ܕܚܒܝܫܬ̈ܐ ܡܢ ܐܣܛܘܟܣ̈ܐ ܘܥܬܝܪܘܬܐ ܕܥܦܪܐ. ܐܢܐ ܐܣܛܘܟܣ̈ܐ ܕܝܗܒܝ ܟܗܝܢܘܬܐ ܠܥܦܪܐ. ܟܗܝܢܘܬܐ ܡܨܚ ܐܡܪܚ ܠܗ ܝܠܗ ܡܨܝܬܐ ܕܥܦܪܐ ܥܠ ܡܩܪܒܬܐ ܕܣܢܝܩܘܝܬ̈ܐ ܐܢܢܩܝ̈ܐ ܠܝܥܝܬܐ ܡܢ ܐܣܛܘܟܣ̈ܐ ܬܘܪ̈ܣܝܐ، ܐܝܟܢܝܘܬܐ ܥܝܕܝܐ ܡܢ ܚܡܝܡܘܬܐ ܘܒܗܪܐ ܘܪܛܝܒܘܬܐ. ܐܝܐ ܝܠܗ ܟܗܝܢܘܬܐ ܕܐܪܥܐ، ܝܥܢܝ ܡܐ ܕܐܡܪܚ ܐܪܥܐ ܟܗܢܬܐ ܝܠܗ. ܣܘܟܠܐ ܕܝܗ ܝܠܗ ܐܘ ܥܦܪܐ ܡܨܐ ܝܗܒܠ، ܡܩܪܒ ܣܢܝܩܘܝܬ̈ܐ ܐܢܢܩܝ̈ܐ ܠܝܥܝܬܐ ܕܦܝܫܝ ܙܪܝܥܐ ܓܘܗ ܡܢ ܕܐܢܝ ܐܣܛܘܟܣ̈ܐ ܟܡ ܬܚܪܚ ܠܗ. ܐܝܬܢ ܚܕ ܣܘܪܓܕܐ ܠܐܟܐ. ܣܘܪܓܕܐ ܡܒܝܘܢܐ ܠܢ، ܡܚܙܘܝܐ ܠܢ ܟܠ ܡܐ ܝܠܗ ܐܢܐ ܥܠܠ̈ܐ ܣܢܝܩܘܝܬ̈ܐ ܕܝܗ ܡܢ ܐܣܛܘܟܣ̈ܐ ܬܘܪ̈ܣܝܐ. ܚܠܦܝ ܡܢ ܐܚܪܢܐ، ܚܕ ܠܐܚܪܬܐ. ܐܝܬܢ ܠܐܟܐ ܐܝܟ ܛܘܦܣܐ ܟܬܢܐ. ܟܬܢܐ ܟܐ ܣܢܩ ܡܢ ܢܝܬܪܘܓܝܢ، ܐܢܐ ܝܠܗܝ ܐܣܛܘܟܣ̈ܐ، ܕܐܟܝ ܐܡܪܢ، ܐܣܛܘܟܣ̈ܐ ܚܦܪ̈ܝܐ ܘܗܕܡܝ̈ܐ، ܣܢܩ ܟܬܢܐ ܡܢ ܢܝܬܪܘܓܝܢ 68. ܘܣܢܩ ܠܦܘܣܦܘܪ 33، ܘܦܘܬܣܝܘܡ 34.2، ܘܟܠܣܝܘܡ 19.5، ܡܓܢܝܣܝܘܡ ܠܐ ܣܢܩ ܟܘ ܡܢܕܝ. ܚܛ̈ܐ، ܐܬ ܒܚܙܝܐ ܢܝܬܪܘܓܝܢ 42 ܘܦܠܓܐ، ܦܘܣܦܘܪ 16.6، ܦܘܬܣܝܘܡ 21، ܟܠܣܝܘܡ 5.8، ܡܓܢܝܣܝܘܡ 3.5. ܘܗܠ ܗܕܟ ܐܢܐ ܥܠܠ̈ܐ ܐܚܪ̈ܢܐ، ܟܠ ܚܕ ܐܝܬ ܪܩܡܐ ܡܬܚܒܐ ܡܢ ܕܐܢܐ ܐܣܛܘܟܣ̈ܐ، ܕܐܟܝ ܐܡܪܢ ܬܘܪ̈ܣܝܐ، ܐܢ ܕܝܠܗ ܗܕܡܝܐ ܘܐܢ ܕܝܠܗ ܚܦܪܝܐ. ܫܩܠܚ، ܚܠܨ ܠܢ ܗܠ ܐܟܐ ܥܒܘܕ̈ܐ ܟܝܢܝ̈ܐ، ܟܡ ܫܩܠܚ ܠܗܝ ܐܢܐ ܬܠܬܐ ܥܒܘܕ̈ܐ ܕܗܘܝ ܗܘܘ ܫܢܬܐ، ܛܘܦܘܓܪܦܝܐ، ܘܐܣܛܘܟܣܐ، مناخ، ܐܘ ܡܘܙܓܐ، ܘܕܬܠܬܐ ܥܦܪܐ. ܕܐܙܠܚ ܠܥܒܘܕ̈ܐ ܕܬܪܝ، ܝܠܗܝ ܥܒܘܕ̈ܐ ܒܪܢܫܝ̈ܐ. ܥܒܘܕ̈ܐ ܒܪܢܫܝ̈ܐ ܒܫܩܠܚ ܓܘܝܗܝ ܚܕܐ ܥܝܕܐ ܡܣܦܝܢܘܝܬ̈ܐ ܟܢܘܫܝ̈ܐ. ܕܐܟܝ ܥܝܕܐ ܡܣܦܝܢܘܝܬ̈ܐ ܟܢܘܫܝ̈ܐ ܬܥܒܕܝ ܥܠ ܙܪܥܬܐ. ܬܥܒܕܐ ܙܪܥܬܐ ܒܕܝܠܝܬܐ ܡܫܚܠܦܐ ܫܟܝܢܐ ܒܐܣܟܡܐ ܕܝܠܢܝܐ ܡܫܩܠܐ ܛܘܘܪܝ ܬܟܢܘܠܘܓܝܐ ܚܕ، تطور تكنولوجي ܕܝܗ، ܕܬܪܝ ܪܘܟܒܝ ܟܢܘܫܝܐ، تركيب اجتماعي ܕܒܪܢܫܘܬܐ، ܕܘܓܡܝ، معتقدات ܕܝܗ، ܥܝܕܝ ܡܣܦܝܢܘܝܬܝ، تقاليد وعادات ܕܝܗ. ܐܝܟ ܛܘܦܣܐ ܠܕܘܓܡܐ ܬܘܕܝܬܢܝܐ، ܕܘܓܡܐ ܬܘܕܝܬܢܝܐ، معتقدات دينية، ܐܝܬܝ ܚܕ ܡܥܒܕܢܘܬܐ ܓܠܝܬܐ ܓܘ ܚܕܟܡܐ ܦܢܝ̈ܬܐ ܡܫܚܠܦ̈ܐ ܕܬܒܝܠ. ܫܩܠܚ ܩܐ ܛܘܦܣܐ ܓܘ ܗܢܕ. ܓܘ ܗܢܕ، ܐܝܬܝ ܗܢܕܘܣܝ̈ܐ، ܐܝܬܝ ܚܕ ܓܫܩܬܐ ܡܩܘܕܫܬܐ ܠܬܘܪܬܐ. ܚܕ ܓܫܩܬܐ ܡܩܘܕܫܬܐ ܠܬܘܪܬܐ. ܠܐ ܢܟܪܝ ܠܗ، ܠܐ ܐܟܠܝ ܠܗ ܒܣܪ ܬܘܪܬܐ. ܗܕܟ ܝܘܬܐ ܚܕ ܡܥܒܕܢܘܬܐ ܥܠ ܙܪܥܬܐ. ܕܐܟܝ؟ ܟܕ ܡܚܝ ܫܛܝܚܘܝܬ̈ܐ ܪܘܝܚ̈ܐ ܡܢ ܐܪܥܐ ܠܡܢܝܢܐ ܓܘܪܐ ܡܢ ܬܘܪܬܐ ܠܐ ܡܦܪܝܢܐ. ܐܢܐ ܬܘܪ̈ܝܬܐ ܠܐ ܝܠܗ ܡܦܪܝܢܐ، ܠܐ ܝܠܗ منتجة. ܘܫܩܠܝ، ܝܥܢܝ، ܗܘܠܗ ܦܪܝܣܐ ܓܘ ܫܛܝܚܘܝܬ̈ܐ ܪܘܝܚ̈ܐ ܡܢ ܐܪܥܐ. ܗܘܠܗ ܫܒܝܩܐ ܐܪ̈ܥܬܐ، ܒܐܙܠܐ ܓܘܗ ܒܐܬܝܐ ܐܢܐ ܬܘܪ̈ܬܐ، ܠܐ ܡܦܪܝܢܐ ܘܠܐ ܝܠܗ ܒܝܕܥܐ ܟܘ ܝܘܬܪܢܐ ܡܢܝܗܝ. ܘܗܪ ܫܒܝܩܐ ܝܠܗ ܐܪ̈ܥܬܐ ܕܠܐ ܙܪܥܬܐ ܘܕܠܐ ܝܘܬܪܢܐ ܟܘ ܡܢܕܝ ܡܢ ܕܐܢܝ ܐܪ̈ܥܬܐ ܫܒܝܩܐ ܝܠܗ ܣܦܝܩܐ، ܒܐܙܠܐ ܬܐ ܕܐܢܐ ܬܘܪ̈ܬܐ. ܐܝܬܢ ܚܕܐ ܕܘܟܐ ܐܚܪܬܐ. ܓܘ ܓܙܪܬܐ ܕܣܝܠܝܒܣ. ܐܝ ܓܙܪܬܐ ܝܢܐ ܢܦܠܐ ܩܘܪܒܐ ܕܡܠܝܙܝܐ ܘܐܢܕܘܢܝܣܝܐ ܓܘ ܬܝܡܢܐ ܡܕܢܚܐ ܕܐܣܝܐ. ܠܐ ܫܒܩܝ ܐܟܐ، ܕܘܓܡܐ ܕܝܗܝ، معتقدات ܕܝܗܝ. ܠܐ ܫܒܩܝ ܠܕܩܬܐ، ܝܥܢܝ ܬܙܪܥܬܐ ܕܕܩܬܐ ܬܡܐ، ܐܪܥܐ، ܕܠܐ ܫܚܡܠܝ ܠܗ ܐܪܥܐ ܓܘ ܙܪܥܬܐ ܕܕܩܬܐ، ܒܬܪ ܦܪܩܬܐ ܕܫܘܚܠܦܐ ܕܙܪܥܬܐ ܕܪܙܐ. ܝܥܢܝ ܐܝܬ ܕܘܟܢ̈ܐ، ܐܪ̈ܥܬܐ، ܐܙܠܝ ܓܘܗ ܪܙܐ. ܚܠܨܝ ܡܢ ܚܙܕܐ ܕܪܙܐ، ܘܐܘ ܐܝܟܢܝܘܬܐ، ܐܢ ظروف ܠܚܝܡܐ ܝܠܗ ܩܐ ܙܪܥܬܐ ܕܕܩܬܐ، ذرة، ܬܡܐ، ܒܣ ܐܝܢܐ ܠܐ ܫܒܩܝ، ܝܥܢܝ ܠܐ، ܐܢܝ ܕܘܓܡܐ ܕܝܗܝ ܠܐ ܫܒܩܝ ܐܘ ܥܪܩܠܝ ܡܢ ܙܪܥܬܐ ܕܕܩܬܐ ܓܘ ܕܐܢܐ ܦܢܝ̈ܬܐ. ܠܐ ܝܕܥܢ ܡܐ ܚܝܪܬܐ، ܐܝܬܝ ܠܕܩܬܐ ܕܠܐ ܙܪܥܝ ܠܗ ܬܡܐ، ܕܐܟܝ ܕܐܡܪܢ، ܠܚܝܡܐ ܝܠܗ ܡܘܙܓܐ ܬܐ ܙܪܥܬܐ ܕܝܗܝ، ܒܣ ܠܐ ܙܪܥܝ ܠܗ ܕܩܬܐ ܬܡܐ. ܐܢܐ ܬܪܝ ܛܘܦܣ̈ܐ. ܘܓܘ ܐܦܪܝܩܝܐ، ܬܪܒܝܬܐ ܕܬܘܪ̈ܬܐ ܐܣܪܐ ܪܒܐ ܓܗ̈ܐ ܓܘ ܫܘܦܐ ܟܢܘܫܝܝܐ. ܝܥܢܝ، ܐܡܪܚ بالمكانة الاجتماعية. ܫܘܦܐ ܟܢܘܫܝܝܐ ܕܒܝܬܘܬܐ، ܕܚܕ ܒܝܬܘܬܐ. ܝܥܢܝ ܟܠ ܒܝܬܘܝܬܐ ܐܝܬ ܚܕ ܫܘܦܐ ܟܢܘܫܝܝܐ ܦܪܝܫܐ ܠܡܘܓܒ ܢܛܪܬܐ ܕܬܘܪ̈ܬܐ. ܝܥܢܝ ܟܠ ܒܝܬܐ، ܐܡܪ ܠܐܟܐ، ܟܠ ܒܝܬܘܬܐ ܚܦܛܢܐ ܠܢܛܪܬܐ ܕܡܐ ܕܡܨܝܐ ܡܢ ܬܘܪ̈ܬܐ. ܕܠܐ ܟܫܩܬܐ ܥܠ ܡܨܝܬܐ ܕܐܪܥܐ ܡܚܝܬܐ ܝܢ ܠܐ. ܕܐܗܐ ܡܢܝܢܐ ܬܘܪ̈ܬܐ. ܝܥܢܝ ܐܢܝ ܠܐ ܗܝܡܢ ܠܗܝ. ܐܝ ܐܪܥܐ ܡܨܝܐ، ܡܪܒܝ ܓܘܗ ܬܘܪ̈ܬܐ، ܚܢܫܝ ܪܒܐ ܠܐ ܗܝܡܢ ܠܗܝ، ܐܠܐ ܡܢܕܝ ܕܝܣܒܝ ܓܘܗ ܝܠܗ ܡܢܝܢܐ ܟܡܐ ܕܡܨܝ ܡܪܒܝ ܡܚܝ ܡܢܝܢܐ ܡܢ ܬܘܪ̈ܬܐ. ܝܥܢܝ، ܫܘܦܐ ܟܢܘܫܝܝܐ ܬܡܐ، ܒܝܬܘܬܐ ܐܝܬ ܫܘܦܐ ܟܢܘܫܝܝܐ ܪܡܐ، ܟܡܐ ܕܗܘܐ ܬܘܪ̈ܬܐ ܕܝܗ ܒܘܫ ܪܒܐ. ܡܢ ܗܕܟ، ܐܢ ܒܥܝܚ ܡܬܥܒܬܐ ܕܫܚܡܬܐ ܕܐܪܥܐ، ܝܥܢܝ، ܥܒܕܚ ܠܗ تحسين، ܫܚܡܪܐ ܕܐܪܥܐ، ܙܝܬܡܪܐ ܕܐܪܥܐ ܬܡܐ، ܘܠܐ ܟܠܝܬܐ ܠܚܕܟܡܐ ܢܘܩܙ̈ܐ. ܡܢܝܗܝ، ܠܐ ܒܠܚܘܕ ܡܥܒܪܬܐ ܕܫܒܝܠ̈ܐ ܚܕܬ̈ܐ ܓܘ ܡܕܒܪܢܘܬܐ ܕܡܙܪܥܝܬܐ، ܐܠܐ ܫܒܩܬܐ ܕܥܝܕ̈ܐ، ܒܚܠܛܐ، ܡܬܥܒܬܐ ܕܐܕܫܐ ܕܚܝܘܐ، ܝܥܢܝ تحسين نوعية حيوان، ܘܡܢܕܝ ܐܚܪܢܐ ܫܒܩܬܐ ܕܥܝܕ̈ܐ ܓܘ ܫܩܬܐ ܕܝܠܗ ܚܝܘܐ ܡܩܘܕܫܐ، ܠܐ ܒܪܝܐ ܐܘ ܡܘܚܪܡܐ ܢܟܪܬܐ. ܝܥܢܝ، ܐܢ ܫܒܩܝ ܠܗ ܐܝܐ ܓܫܩܬܐ ܕܝܠܗ ܚܝܘܐ ܡܩܘܕܫܐ، ܘܡܬܥܒܬܐ ܕܐܕܫܐ ܕܚܝܘܐ، ܘܫܒܝܠ̈ܐ ܚܕܬ̈ܐ، ܐܟܐ ܡܨܝ ܥܒܕܝ، ܝܥܢܝ ܦܝܫܝ ܒܘܫ ܨܦܝܝ، ܡܨܝ ܥܒܕܝ ܫܘܚܡܐ ܕܐܪܥܐ ܒܐܘܪܚܐ ܒܘܫ ܛܒܬܐ، ܩܐ ܝܘܬܪܢܐ ܕܐܢܫ̈ܐ ܬܡܐ. ܐܢ ܫܚܠܦܐ ܠܗ ܓܫܩܬܐ ܕܬܘܪܐ ܕܝܠܗ ܚܝܘܐ ܡܩܘܕܫܐ، ܘܫܪܝܐ ܒܫܘܦܚ ܚܕܐ ܓܫܩܬܐ ܐܚܪܬܐ ܕܝܠܗ ܢܝܫܐ ܕܬܪܒܝܬܐ ܕܬܘܪܬܐ ܡܢ ܛܘܪ ܙܒܢܬܐ ܕܝܗ. ܒܣ ܒܥܝܐ ܝܠܗ ܡܠܦܬܐ ܐܡܝܢܬܐ ܩܐ ܕܐܢ ܫܟܝܢ̈ܐ ܗܢܕܘܝ̈ܐ، ܗܢܕܘܣܝ̈ܐ، ܩܐ ܡܠܦܬܐ ܒܥܝܐ ܝܠܗ ܐܘܪܚܐ ܪܒܐ ܘܥܕܢܐ ܪܒܐ. ܕܐܙܠܚ ܠܥܡܘܕܐ ܬܪܝܢܐ، ܝܠܗ ܥܒܘܕ̈ܐ ܐܩܢܘܡܝ̈ܐ. ܥܒܘܕ̈ܐ ܐܩܢܘܡܝ̈ܐ. ܐܢܐ ܝܠܗܝ ܕܐܟܝ ܐܡܪܢ، ܥܒܘܕ̈ܐ ܒܪܢܫܝ̈ܐ. ܫܩܠ ܠܢ ܩܕܡܝܐ، ܥܝܕ̈ܐ، ܣܦܝܢܝ̈ܬܐ ܟܢܘܫܝ̈ܐ، ܕܐܦ ܫܩܠܐ ܕܬܪܝ ܝܠܗ ܥܒܘܕ̈ܐ ܐܩܢܘܡܝ̈ܐ. ܥܒܘܕ̈ܐ ܐܩܢܘܡܝ̈ܐ ܐܝܬ ܡܥܒܕܢܘܬܐ ܓܘ ܬܦܪܝܬܐ ܙܪܥܬܢܝܬܐ. ܡܐ ܝܠܗ ܥܒܘܕ̈ܐ ܐܩܢܘܡܝ̈ܐ؟ ܝܠܗ ܫܘܦܐ ܘܙܒܢܬܐ ܘܡܫܢܝܬܐ. ܠܫܘܦܐ، ܐܝܟ ܛܘܦܣܐ، ܫܘܦܐ ܕܦܢܝܬܐ ܐܝܬ ܕܫܚܡܬܐ ܙܪܥܬܢܝܬܐ ܡܢ ܟܠ، ܡܢ ܫܘܩܐ ܘܩܢܛܪܘܢ ܬܪܨܬܐ ܐܝܬ ܡܥܒܕܢܘܬܐ ܓܘܪܬܐ. ܕܐܟܝ؟ ܦܢܝܬܐ ܕܗܘܝ ܩܘܪܒܐ ܡܢ ܫܘܩܐ. ܦܢܝܬܐ، ܝܥܢܝ ܐܪܥܬܐ ܙܪܥܬܢܝܬܐ، ܕܗܘܝ ܩܘܪܒܐ ܡܢ ܫܘܩܐ، ܪܝܡ ܛܝܡܐ ܕܝܗܝ. ܡܢ ܕܐܢܝ ܫܘܦܢ̈ܐ ܕܝܠܗܝ ܩܘܪܒܐ ܕܫܘܩܢ̈ܐ. ܡܢ ܫܘܩܐ ܘܩܢܛܪܘܢܐ ܕܬܪܨܬܐ ܡܦܪܝܢܘܬܐ ܙܪܥܬܢܝܬܐ ܘܐܘܪ̈ܚܬܐ ܕܡܫܢܝܬܐ. ܐܢܝ ܬܠܬܐ ܡܢܕܝܢ̈ܐ، ܫܘܩܐ ܘܩܢܛܪܘܢܐ ܕܬܪܨܬܐ ܡܦܪܝܢܘܬܐ، مراكز تصنيع المنتجات، ܘܐܘܪ̈ܚܬܐ ܕܡܫܢܝܬܐ. ܐܢܐ ܐܝܬ ܡܥܒܕܢܘܬܐ ܥܠ ܐܢܐ ܐܪܥܬܐ ܕܝܠܗ ܩܘܪܒܐ ܕܐܢܐ ܬܠܬܐ ܡܢܕܝܢ̈ܐ. ܪܝܡܐ ܛܝܡܐ ܕܐܪܥܐ ܕܐܟܝ ܐܡܪܢ ܩܘܪܒܐ ܡܢ ܕܐܢܝ ܫܘܦܢ̈ܐ، ܐܢ ܕܝܠܗ ܩܘܪܒܐ ܕܫܘܩܐ، ܘܐܢ ܕܝܠܗ ܩܘܪܒܐ ܕܩܢܛܪܘܢܐ ܕܬܪܨܬܐ ܡܦܪܝܢܘܬܐ، ܘܐܢ ܕܝܠܗ ܩܘܪܒܐ ܕܐܘܪ̈ܚܬܐ ܕܡܫܢܝܬܐ ܦܪܝ ܬܡܐ. ܡܐ ܛܠܒܐ ܗܕܟܐ، ܡܕܡ ܕܝܠܗ ܐܪܥܐ ܛܝܡܐ ܕܝܗ ܘܪܡܐ، ܦܐ ܒܬ ܛܠܒܐ ܙܪܥܬܝ ܒܐܕܫ̈ܐ ܡܢ ܥܠܬܐ ܡܨܝ ܛܝܡܐ ܕܝܗ ܒܬܪ ܙܒܢܬܐ ܗܠܒܬ ܓܘ ܫܘܩܐ، ܡܢ ܩܒܠܬܐ ܕܢܦܩܬܐ ܬܦܪܝܬܐ ܥܠܝܐ. ܝܥܢܝ ܓܪܓ ܙܪܥ ܠܗ ܒܚܕܟܡܐ ܥܠܬܐ، ܐܝܡܢ ܕܐܬܝ ܠܗ ܡܙܒܘܢܐ ܛܝܡܐ ܕܝܗ ܗܘܐ ܪܡܐ ܬܕ ܡܨܝ ܩܒܠܬܐ ܕܢܦܩܬܐ ܬܦܪܝܬܐ ܥܠܝܐ، ܐܝܟ ܝܪܩܘܢ̈ܐ، ܡܦܪܝܢܘܝܬ̈ܐ ܕܚܘܪܘܝܬ̈ܐ. ܝܥܢܝ خضروات ܘܚܘܪܘܝܬ̈ܐ. ܫܒܘܩ ܡܢ ܕܐܝܐ، ܐܝܬ ܒܪܝܐ ܕܗܘܝܐ ܠܟܝܢܘܬܐ ܕܡܦܪܝܢܘܬܐ ܒܓܢܗ، طبيعة منتجات، ܡܢ ܓܪ ܣܘܪܗܒܐ ܕܚܪܒܬܐ، سرعة ܚܪܒܬܐ ܕܝܗ، ܐܝܬ ܡܥܒܕܢܘܬܐ ܥܡ ܓܒܝܬܐ ܕܫܘܦܢ̈ܐ ܩܪܝܒܐ ܡܢ ܫܘܩܐ. ܐܢ ܗܘܐ ܡܦܪܝܢܘܝܬ̈ܐ ܒܚܪܒܝ ܓܠܕܐ، ܘܠܐ ܬܕ ܡܡܛܝ ܠܗ ܒܣܘܪܗܒܐ ܩܕܡ ܕܚܪܒܝ ܡܡܛܝ ܠܗ ܒܫܘܩܐ، ܘܠܐ ܡܢ ܗܕܟ ܓܪܓ ܗܘܐ ܩܘܪܒܐ ܕܫܘܩܐ ܐܘ ܦܢܝܬܐ ܕܫܟܝܢ̈ܐ. ܐܝܬ ܚܕܟܡܐ ܬܐܘܪ̈ܝܐ، ܡܢܝܢܐ ܡܢ ܬܐܘܪ̈ܝܐ ܕܪܫܝ ܫܘܦܐ ܓܘܓܪܦܝܐ ܘܓܪ̈ܐ ܓܘ ܬܚܦܬܐ ܕܐܕܫ̈ܐ ܕܫܚܡܢܐ ܙܪܥܬܢܝܐ ܠܐܪܥܐ. ܝܥܢܝ ܐܪܥܐ ܡܐ ܒܬ ܙܪܥ ܠܗ، ܡܘܬܒ ܠܗ ܚܕܟܡܐ ܬܐܘܪ̈ܝܐ، ܚܕܟܡܐ ܢܘܩܙ̈ܐ، ܚܕܟܡܐ نقاط، ܡܬܚܒܝ ܓܘܗ ܡܐ ܝܠܗܝ ܐܕܫ̈ܐ ܕܥܠܬܐ ܓܪܓ ܦܝܫܝ ܙܪܝܥܐ ܓܘ ܕܐܢܐ، ܐܘ ܦܝܫܝ ܫܘܚܡܢ ܠܗ ܐܪܥܬܐ ܒܥܠܬܐ ܕܝܠܗ ܩܘܪܒܐ ܡܢ ܕܐܢܐ ܦܢܝܬܐ. ܐܝܟ ܬܐܘܪܝܐ ܕفون ܬܘܢܢ، ܕܝܠܗ ܒܚܫܒܐ ܡܕܝܢܬܐ ܕܢܦܠܐ ܦܢܝܬܐ ܒܝܢ ܦܢܝܬܐ ܡܬܓܢܣܢܬܐ ܒܕܝܠܝܬ̈ܐ ܟܝܢܝ̈ܐ ܘܒܪܢܫܝ̈ܐ، ܘܡܫܢܝܬܐ ܗܘܝܐ ܒܪܝܐܝܬ ܓܘܗ. ܒܪܝܐܝܬ ܗܘܐ ܓܘܗ. ܝܥܢܝ ܐܟܐ ܒܬ ܡܒܝܢܐ ܠܢ ܒܘܫ ܪܒܐ ܓܘ ܕܐܘܐ ܣܟܝܡܐ، ܐܝܐ ܝܠܗ ܬܐܘܪܝܐ ܕفون ܬܘܢܢ. ܐܝ ܡܒܝܢܐ ܠܢ ܓܘ ܦܠܓܐ، ܓܘ ܡܨܥܝܐ ܝܠܗ ܡܕܝܢܬܐ ܕܐܬܚ ܡܦܫܩܚ ܠܗ. ܐܝܬ ܚܕ ܘܕܪܢܐ ܪܘܚܐ، ܣܓܝܐܐ، ܪܒܐ ܐܢܛܝܩܐ. ܓܘ ܕܐܢܝ ܪܘܚܐ ܝܠܗ ܪܘܚܐ ܕܫܚܡܠܬܐ ܕܡܕܝܢܬܐ. ܚܕ ܘܕܪܢܐ ܐܪܥܬܐ، ܐܢܝ ܪܘܚܐ ܝܠܗ ܐܪܥܬܐ، عبارة عن ܐܪܥܬܐ ܦܝܫܝ ܫܘܚܡܠ ܠܗ ܓܘ ܕܐܢܝ ܢܘܩܙ̈ܐ ܕܝܠܗ ܒܐܬܝܐ. ܐܝܬ ܚܕ ܪܘܚܐ ܙܪܥܬܐ ܕܝܪܩܘܢ̈ܐ ܘܬܦܪܝܬܐ ܕܚܘܪܘܝܬ̈ܐ. ܐܝܟܐ ܗܘܐ؟ ܟܪܝܟܐ ܓܘ ܡܕܝܢܬܐ. ܟܪܝܟܐ ܓܘ ܡܕܝܢܬܐ. ܝܠܗ ܕܐܬܚ ܠܘܟ ܚܕ، ܐܢܐ ܛܦܦ̈ܐ ܣܡܘܩܢܝ̈ܐ. ܐܝܐ ܡܕܝܢܬܐ ܝܠܗ، ܩܢܛܪܘܢ ܕܡܕܝܢܬܐ، ܘܐܢܐ ܛܦܦ̈ܐ ܣܡܘܩ̈ܐ ܕܒܚܙܝܐ ܝܠܗ ܚܕܪ̈ܢܐ ܕܩܢܛܪܘܢ ܕܡܕܝܢܬܐ. ܐܝܟ ܚܘܠܐ ܓܪܓ ܗܘܝ ܙܪܥܝ ܝܪܩܘܢ̈ܐ ܓܘܗ ܘܬܦܪܝܬܐ ܕܚܘܪ̈ܘܝܬܐ ܕܝܠܗ ܩܘܪܒܐ ܕܡܕܝܢܬܐ ܕܐܟܝ ܕܐܡܝܪܢ، ܕܠܐ ܒܣܪ ܗܘܐ ܡܡܛܝܪܐ ܕܠܐ ܚܪܒܝ. ܪܘܚܐ ܕܬܪܝ ܝܠܗ ܪܘܚܐ ܕܥܘܐ. ܒܚܠܛܐ ܒܬ ܕܥܪܢ ܠܪܘܚܐ ܩܕܡܝܐ، ܙܪܥܬܐ ܕܝܪܩܘܢ̈ܐ، ܛܦܣܢܐ ܐܝܐ مستطيل ܐܘܐ ܚܘܪܐ، ܐܝܐ ܚܘܪܘܬܐ، ܐܝܐ ܚܘܪܘܬܐ. ܠܐ ܐܢܐ ܛܦ̈ܐ ܣܡܘܩ̈ܐ، ܐܝܐ ܚܘܪܘܬܐ. ܐܝܐ ܚܘܪܘܬܐ، ܚܕܪ̈ܢܐ ܕܡܕܝܢܬܐ. ܐܝܟ ܚܘܠܐ ܦܝܫܝ ܐܡܐ ܙܪܝܥܐ ܝܪܩܘܢ̈ܐ ܐܘ ܬܦܪܝܬܐ ܕܚܘܪ̈ܘܝܬܐ ܗܘܝ ܓܘܗ. ܐܠܐ ܐܢܐ ܛܦ̈ܐ ܣܡܘܩ̈ܐ، ܐܢܐ ܛܦ̈ܐ ܣܡܘܩ̈ܐ ܝܠܗ ܥܝ̈ܐ، ܥܝ̈ܐ. ܐܘ ܒܚܙܝܐ ܟܪܝ. ܥܝ̈ܐ، ܥܝ̈ܐ، ܪܘܚܐ ܕܥܝ̈ܐ ܗܘܝ ܡܒܘܥܐ ܠܝܘܩܕܢܐ ܓܘ ܡܕܝܢܬ̈ܐ ܝܘܪܘܦܢܝ̈ܐ. ܝܥܢܝ ܝܠܗ ܚܕ ܡܒܘܥܐ ܕܝܘܩܕܢܐ ܕܩܝܣ̈ܐ، ܩܥܕܬܐ ܕܩܝܣ̈ܐ ܓܘ ܫܒܘܩ ܡܕܝܢܬ̈ܐ ܝܘܪܘܦܢܝ̈ܐ ܕܝܠܗ ܚܕܪ̈ܢܐ ܕܡܕܝܢܬ̈ܐ ܝܗܘܝ ܥܝ̈ܐ. ܢܘܩܙܐ ܕܬܠܬܐ ܝܠܗ ܙܪܥܬܐ ܕܦܪ̈ܕܐ ܘܫܩܠܐ ܐܣܟܝܡܐ ܕܕܘܪܬܐ ܙܪܥܬܢܝܬܐ. ܒܐܙܠܚ ܕܬܠܬܐ ܝܠܗ ܐܝܐ ܕܬܠܬܐ، ܐܟܐ ܠܐ ܒترتيب ܥܒܝܕܐ ܠܗ، ܒܣܕܪܐ، ܙܕܝܪܘܬܐ. ܐܝܐ ܚܕ، ܐܘܐ ܕܬܪܝ، ܐܟܐ ܝܠܗ ܕܬܠܬܐ. ܐܝܐ ܝܠܗ ܙܪܥܬܐ ܕܦܪ̈ܕܐ ܥܡ ܕܘܪܬܐ ܙܪܥܬܢܝܬܐ. ܐܢܐ ܢܘܩܙ̈ܐ، ܐܢܐ نقاط ܝܪܘܩܐ ܩܝܢܐ. ܐܢܐ ܝܠܗ ܙܪܥܬܐ ܕܦܪ̈ܕܐ ܥܡ ܕܘܪܬܐ ܙܪܥܬܢܝܬܐ ܓܘܗ. ܢܘܩܙܐ ܕܐܪܒܥܐ، ܙܪܥܬܐ ܕܦܪ̈ܕܐ ܘܪܥܝܘܬܐ. ܐܢܐ ܝܠܗ ܙܪܥܬܐ ܕܦܪ̈ܕܐ ܥܡ ܪܥܝܘܬܐ ܐܟܐ، ܐܢܐ ܐܝ ܦܢܝܬܐ ܝܠܗ ܙܪܥܬܐ ܕܦܪ̈ܕܐ ܥܡ ܪܥܝܘܬܐ. ܐܝܬܢ ܕܚܡܫܐ، ܙܪܥܬܐ ܕܦܪ̈ܕܐ، ܙܪܥܬܐ ܪܘܝܚܬܐ ܘܬܒܥܬܐ ܕܒܝܪܘܬܐ ܠܐܪܥܐ. ܝܥܢܝ ܙܪܥܝ ܚܛ̈ܐ ܐܘ ܦܪ̈ܕܐ ܪܘܝܚܘܬܐ ܪܒܐ، ܘܗܡ ܝܥܒܕܝ ܓܘܗ ܒܝܪܘܬܐ ܠܐܪܥܐ. ܝܥܢܝ ܫܒܩܝ ܠܗ ܐܪܥܐ ܣܦܝܩܬܐ ܡܢ ܙܪܥܬܐ ܠܚܕ ܡܬܚܐ ܡܢ ܫܢܬܐ. ܘܝܠܗ ܐܟܐ ܚܡܫܐ ܐܝܐ، ܐܢܐ ܝܪܩܘܢ̈ܐ ܕܝܠܗ ܡܨܠܝܒܢ̈ܐ ܝܪܘܩܐ، ܐܢܐ ܝܠܗ ܓܘܗ ܙܪܥܬܐ ܕܦܪ̈ܕܐ ܒܪܘܝܚܘܬܐ. ܐܝܬܢ ܢܘܩܙܐ ܐܚܪܝܐ، ܐܫܬܐ، ܝܠܗ ܪܥܝܘܬܐ ܕܚܝܘܬܐ. ܐܝܐ ܝܠܗ ܐܫܬܐ، ܪܥܝܘܬܐ ܕܚܝܘܬܐ ܝܠܗ ܒܪܝܐ ܕܡܕܝܢܬܐ. ܡܢܕܝ ܐܚܪܝܐ ܕܟܠܗ. ܒܪܝܐ ܕܡܕܝܢܬܐ ܝܗܘܝ ܠܐܟܐ.